ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܐܝܘܢ ܡܪܝܡ ܘܝܘܢ ܥܡܘܟܘܢ ܚܕܐ ܓܗܐ ܐܚܪܬܐ ܡܢ ܦܪܣ ܚܙܘܐ ܕܐܬܘܪ. ܐܝܬ ܗܘܐ ܠܝ ܚܕܐ ܬܦܩܬܐ ܓܘ ܫܘܪܝܐ ܕܐܗܐ ܫܢܬܐ ܡܢ ܥܙܝܙܬܐ ܕܟܬܘܪ ܐܪܝܢ ܐܝܫܥܝܐ، ܬܓܒܪܢܬܐ ܕܦܘܐ ܡܪܕܘܬܢܝܐ ܕܪܒܝ ܘܝܠܝܡ ܕܢܝܐܝܠ، ܚܕ ܡܢ ܦܘܢ̈ܐ ܦܘܠܚܢ̈ܐ ܐܢܢܩܝ̈ܐ ܕܫܘܬܦܘܬܐ ܕܐܬܘܪ ܓܘ ܡܕܝܢܬܐ ܕܣܢ ܗܘܙܝ. ܚܕ ܐܝܩܪܐ ܪܒܐ ܓܘܪܐ ܡܩܪܘܒܢ ܥܠ ܐܝܩܪܘܟܘܢ ܩܕ ܕܟܬܘܪ ܐܪܝܢ ܝܠܗ ܚܕܐ ܓܗܐ ܐܚܪܬܐ ܥܡܢ ܓܘ ܕܐܗܐ ܚܘܪܙܐ، ܩܕ ܝܗܒܐ ܠܢ ܚܕܟܡܐ ܡܘܕܥܢܘܝܬ̈ܐ ܒܘܬ ܕܦܘܠܚܢܐ ܕܐܗܐ ܦܘܐ، ܘܗܪ ܗܕܟ ܐܢܝ ܫܘܠܢ̈ܐ ܕܩܕ ܫܩܝܠ ܠܢ ܫܘܦܐ ܓܘ ܕܥܒܪ ܘܡܘܕܝ ܬܪܡܝܬ̈ܐ ܐܝܬܢ ܩܐ ܕܥܬܝܕ. ܕܟܬܘܪ ܐܪܝܢ، ܒܫܝܢܐ ܐܬܝܬ. ܗܘܝܐ ܪܒܐ ܒܣܝܡܬܐ. ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܗܘܝܬܘܢ ܒܣܝܡ̈ܐ ܩܕ ܫܝܕܝܬܘܢ ܗܘܝܢ ܠܚܘܪܙܐ ܕܝܘܟܘܢ. ܗܘܝܬ ܐܢܬ ܒܣܝܡܬܐ ܩܕ ܚܕܐ ܓܗܐ ܐܚܪܬܐ ܫܝܬܢ ܩܘܒܠܬܐ ܝܘܬ ܥܡܢ. ܗܠܒܬ ܒܚܙܝܐ ܝܘܚ ܩܕ ܓܘ ܕܐܢܝ ܝܪ̈ܚܐ ܕܥܒܪ ܐܗܐ ܦܘܐ ܡܪܕܘܬܢܝܐ ܪܒܐ ܗܘܝܐ ܝܠܗ ܡܢܬܝܢܐ، ܘܚܕܟܡܐ ܪܒܐ ܫܘܠܢ̈ܐ ܫܦܝܪ̈ܐ ܡܘܝܐ ܝܠܗ ܥܠ ܐܝܬܘܬܐ. ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܚܕܐ ܓܗܐ ܐܚܪܬܐ ܒܬ ܬܦܩܚ ܒܐܘܕܠܐ ܩܕ ܗܡܙܡܚ ܒܘܬ ܕܐܗܐ ܦܘܐ ܕܦܘܠܚܢܐ. ܩܐ ܕܐܢܝ ܒܢܝ̈ ܐܘܡܬܢ ܩܕ ܗܘ ܚܘܪܙܢ ܩܕܡܝܐ ܠܐ ܝܢܐ ܚܙܝܘܗ، ܕܟܬܘܪ ܐܪܝܢ، ܒܥܝܢ ܚܕܟܡܐ ܡܕܟܪܬ ܒܘܬ ܕܐܗܐ ܦܘܐ ܕܡܪܕܘܬܢܝܐ ܕܪܒܝ ܘܝܠܝܡ ܕܢܝܐܝܠ، ܕܐܟܝ ܐܬܐ ܠܗ ܥܠ ܐܝܬܘܬܐ، ܕܐܟܝ ܫܘܬܐܣ ܠܘܟܘܢ؟ ܩܘܪܒܐ ܕܦܪܩܬܐ ܕJanuary ܝܗܘܐ ܩܕ ܪܘܫܠ ܝܘܣܦܝܢ ܡܢܝ ܟܕ ܠܗ ܐܢ ܒܬ ܩܒܠܢ ܗܘܐ ܠܗ ܝܢ ܗܘܐ ܬܓܒܪܢܬܐ ܕܦܘܐ ܡܪܕܘܬܢܝܐ. ܘܐܢܐ ܪܒܐ ܚܘܒܐ ܐܝܬ ܠܝ ܩܐ ܕܐܗܐ ܫܘܠܢܐ. ܐܢܐ ܩܘܒܠܐ ܠܝ، ܐܝܬܐ ܚܕܐ ܣܝܥܬܐ ܙܘܪܙ ܠܢ ܒܝ ܐܚܟܝ ܐܪܒܥܐ ܓܢܬ̈ܐ. ܐܝܢܐ ܐܝܟ ܥܕܢܐ ܥܒܪܬ ܠܗ ܗܕܡ̈ܐ ܪܒܐ ܙܝܕܐ ܝܢܐ، ܗܕܝܐ ܐܝܬ ܠܢ 11 ܓܢܬ̈ܐ. ܟܡܐ ܨܦܝܝ، ܡܢܬܐ ܡܢ ܐܠܗܐ. ܘܕܟܬܘܪ ܐܪܝܢ، ܒܬ ܡܕܟܪܚ ܠܗܘܢ ܫܡܢ̈ܐ ܕܐܢܝ ܗܕܡ̈ܐ ܩܕ ܝܢܐ ܥܡܢ ܓܘ ܕܐܗܐ ܦܘܐ ܡܪܕܘܬܢܝܐ. ܚܕ ܡܢܕܝ ܐܚܪܢܐ ܐܢܢܩܝܐ ܝܠܗ ܒܥܝܢ ܡܕܟܪܚ ܠܗ ܠܐܟܐ ܩܕ ܡܘܕܝ ܝܠܗ ܢܝܫܐ ܕܐܗܐ ܦܘܐ ܡܪܕܘܬܢܝܐ؟ ܐܝܬ ܠܢ ܟܡܐ ܢܝܫ̈ܐ ܦܪ̈ܝܫܐ ܦܪ̈ܝܫܐ. ܩܕܡܝܬܐ ܢܛܪܬܐ ܕܠܫܢܢ، ܘܐܗܐ ܫܘܪܝܐ ܠܢ ܒܛܠܒܬܐ ܡܢ San Jose University, San Jose State University، ܩܕ ܡܨܚ ܗܘܐ ܚܕ ܕܐܢܐ class ܕܠܫܢܐ ܗܪ ܬܡܐ ܡܬܚ ܗܘܐ ܩܐ ܒܝܬ ܨܘܒܝ̈ܐ، ܩܕ ܡܢ ܓܒܐ ܕܐܙܠܝ ܗܘܘ credit ܫܩܠܝ ܗܘܘ ܓܘ ܠܫܢ ܦܪܢܣܐ ܘܠܫܢ̈ܐ ܐܚܪ̈ܢܐ، ܝܢ ܗܓܬ̈ܐ ܐܚܪ̈ܢܐ، ܠܫܢܐ ܕܝܢ ܩܪܝ ܗܘܘ ܠܗ ܘܩܬܗ credit ܫܩܠܝ ܗܘܘ. ܒܣ ܚܕ ܡܢܝܗܝ ܝܠܗ ܢܛܪܬܐ ܕܠܫܢܢ. ܐܚܪܬܐ ܝܠܗ ܒܨܡܢܬܐ ܕܟܬܒ̈ܐ، ܩܕ ܠܐ ܝܢܐ ܦܝܫܐ ܒܨܡܢ̈ܐ ܘܐܝܬ ܠܢ ܚܕܟܡܐ ܟܬܒ̈ܐ ܫܦܝܪ̈ܐ ܩܕ ܒܥܝܚ ܐܢܝ ܒܨܡܢܚ ܠܗܘܢ، ܝܢ ܚܕܟܡܐ ܟܬܒ̈ܐ ܩܕ ܒܨܡܢ̈ܐ ܗܘܘ ܐܕܝܐ ܦܪܝܩܐ ܝܢܐ ܡܢ ܛܒܥܬܐ، ܘܒܥܝܚ ܓܗܐ ܬܪܝ ܐܢܝ ܦܝܫܝ ܛܒܝܥܐ. ܘܒܙܐ ܚܕ ܡܢ ܢܝܫܢ ܐܚܪܢܐ ܝܠܗ ܡܕܥܬܐ ܕܟܬܒ̈ܢ، ܐܢܫ̈ܢ ܝܠܝܦ̈ܐ، ܩܐ ܐܬܘܪ̈ܝܐ، ܝܢ ܐܢܝ ܒܚܝܐ ܝܢܐ، ܝܢ ܐܢܝ ܩܕ ܚܝܫܐ ܝܢܐ ܡܢ ܟܣܠܢ، ܐܝܢܐ ܠܐ ܒܥܝܚ ܦܝܫܝ ܡܘܢܫܝܐ. ܒܘܬ ܗܕܟܐ ܪܘܡܪܡܐ ܒܕܒܩܐ ܝܘܚ ܩܐ ܕܐܢܝ ܕܩܕ ܠܐ ܝܢܐ ܟܣܠܢ ܐܕܝܐ، ܐܝܢܐ ܗܪ ܒܗܝ ܥܕܢܐ ܙܐ ܒܟܝܕܐ ܝܘܚ ܐܘܡܢ̈ܐ، ܐܢܫ̈ܐ ܩܪܝܐ، ܩܕ ܐܕܝܐ ܐܝܬ ܠܢ ܓܘ ܒܝܬ ܨܘܒܐ ܦܪ̈ܝܫܐ ܦܪ̈ܝܫܐ ܐܬܝ ܐܝܟ ܐܪ̈ܚܐ ܩܐ ܒܢܝ̈ ܐܘܡܬܢ ܡܡܠܝܐ ܗܘܝ. ܘܚܕܟܡܐ ܓܗ̈ܐ ܚܕܟܡܐ ܡܢܕܝܢ̈ܐ ܚܕܬ̈ܐ ܩܘܘܡܐ ܝܢܐ، ܐܝܟ ܒܚܙܝܐ ܝܘܚ ܐܝܬ ܠܢ ܦܪܨܘܦܐ ܩܕ ܓܘ calligraphy ܚܕܬܐ ܕܒܝܢܐ ܚܕܟܡܐ ܡܢܕܝܢ̈ܐ ܚܕܬ̈ܐ ܒܥܒܕܐ. ܐܢܝ ܙܐ ܒܥܝܚ ܦܝܫܝ ܝܕܝܥܐ ܒܝܕ ܒܢܝ̈ ܐܘܡܬܢ. ܗܠܒܬ ܕܟܬܘܪ ܐܪܝܢ، ܐܚܢܢ ܟܠܢ ܚܙܝܐ ܝܘܚ قد ܐܢܝ ܚܘܪܙܐ ܕܓܘ ܕܐܢܝ ܝܪ̈ܚܐ ܕܥܒܪ ܦܝܫܐ ܝܢܐ ܡܘܪܝܙܐ ܒܝܕ ܕܐܗܐ ܦܘܐ ܡܪܕܘܬܢܝܐ. ܚܕܟܡܐ ܒܥܝܢ ܒܘܫ ܙܘܕܐ ܗܡܙܡܚ ܒܘܬ ܬܪܡܝܬ̈ܐ ܦܪ̈ܝܫܐ ܘܒܘܬ ܚܘܪܙܐ ܦܪܝܫܐ ܩܕ ܐܬܝܢܐ ܠܐܝܬܘܬܐ. ܩܕ ܛܘܦܣܐ ܐܗܐ ܠܫܢܐ ܕܡܩܪܝܬܐ ܕܠܫܢܐ ܕܣܘܪܝܝܐ ܓܘ San Jose State University. ܚܕܟܡܐ ܒܘܫ ܙܘܕܐ ܡܕܥܢܝܬ̈ܐ ܒܥܝܢ ܝܗܒܬܢ ܩܐ ܝܠ̈ܐ ܘܒܢܬ̈ܐ ܩܕ ܒܥܝ ܫܪܟܝ ܘܒܥܝ credit ܫܩܠܝ ܩܐ ܕܐܗܐ course ܩܕ ܦܝܫܬܐ ܝܠܗ ܡܘܪܝܙܬܐ. ܗܐ، ܝܠܗ ܚܕ class ܩܐ ܫܪܝܢܐ ܕܠܫܢܐ، ܒܣ ܠܐ ܝܠܗ ܪܒܐ ܟܬܘܢ. ܘܝܠܗ a quarter، semester length class. ܘܒܕܒܩܐ ܝܠܗ ܫܘܦܐ ܕܟܠ ܚܕ elective ܐܚܪܬܐ ܐܚܬܘܢ ܫܩܠܝܬܘܢ ܠܗ. ܒܬ ܫܪܝܐ ܓܘ spring semester. ܐܚܢܢ ܒܥܝܚ ܗܘܐ ܐܗܐ ܓܘ fall ܫܪܚ ܗܘܐ ܠܗ. ܐܝܢܐ bureaucracy ܕܓܘ State University ܐܘܚܟܐ ܝܪܝܟܐ ܝܠܗ، ܩܕ ܠܐ ܝܢܐ ܡܨܝ ܦܪܩܝ ܠܗ ܫܘܠܢ̈ܐ. ܩܐ ܕܝܢ 18 ܦܬܘܬ̈ܐ proposal ܝܗܒ ܠܗܘܢ ܩܕ ܡܠܚ ܗܘܐ ܠܗ. ܗܠܒܬ ܐܚܢܢ ܫܘܠܢ ܥܒܝܕ ܠܢ، ܐܝܢܐ ܬܚܡܢܘܢ ܚܙܝܡܘܢ، ܐܢܝ ܓܢܝܗܝ ܕܓܪܐ ܐܝ ܐܘ ܡܢܕܝ ܕܐܚܢܢ ܡܠܝܘܚ ܩܪܝ ܠܗ. ܐܝܬܢ ܩܐ ܕܝܢ ܐܡܝܪܐ ܝܢܐ ܩܕ ܐܗܐ class ܗܝܟ ܟܬܪܐ ܠܝܬ ܠܗ، ܐܚܟܝ ܓܪܓ ܥܒܪܐ ܡܢ ܕܐܢܝ ܦܨܠܝܬ̈ܐ. ܗܐ، ܗܠܒܬ. ܣܘܪܦܐ ܕܩܛܝܢܐ ܓܪܓ ܥܒܪܐ. ܐܝܬܐ ܕܝܢܐ ܕDepartment of Literature ܩܐ ܕܝܝ ܚܕ email ܫܘܕܪܗ، ܐܡܝܪܗ already ܬܪܝ ܥܕܢܐ ܐܣܟܘܠܝܐ ܡܘܫܟܚ ܠܗ، ܓܘܪܐ ܒܟܬܢ ܚܕ ܡܢܗ ܣܘܪܝܝܐ ܝܠܗ، ܚܕ ܡܢܗ ܐܡܪܝܟܝܐ ܝܠܗ. So، ܟܡܐ ܨܦܝܝ. ܗܐ، ܪܒܐ ܚܘܦܛܢ̈ܐ ܝܢܐ ܒܕܐܗܐ class. ܐܝܬܠܢ ܗܒܝ ܒܙܘܕܐ ܝܠ̈ܐ ܘܒܢܬ̈ܐ ܘܟܠ ܒܢܝ̈ ܐܘܡܬܢ ܐܙܠܝ ܘܗܘܝ ܫܪ̈ܝܟܢܐ. ܗܐ، ܓܪܓ minimum 15 ܐܣܟܘܠܝܐ ܗܘܐ ܠܢ ܩܕ ܫܪܚ. ܐܢ ܒܥܝܬܘܢ ܗܘܝܬܘܢ ܫܪ̈ܝܟܢܐ، ܒܥܝܬܘܢ ܫܩܠܝܬܘܢ ܡܛܥܢܘܝܬ̈ܐ ܒܘܫ ܙܘܕܐ، ܟܐ ܡܨܝܬܘܢ ܡܚܒܪܝܬܘܢ ܥܠ ܬܠܝܦܘܢ ܕܫܘܬܦܘܬܐ، ܥܠ ܡܢܝܢܐ ܕ408 519 5150. ܕܟܬܘܪ ܐܪܝܢ، ܚܕܟܡܐ ܒܥܝܢ ܗܡܙܡܢ ܒܘܬ ܚܘܪܙܐ ܐܚܪܢܐ ܩܕ ܦܝܫܐ ܝܢܐ ܡܘܪܝܙܐ ܓܘ ܕܥܒܪ، ܘܚܪܬܐ ܒܬ ܐܬܚ ܥܠ ܕܐܢܝ ܚܘܪܙܐ ܩܕ ܒܬ ܐܬܝ ܥܠܝܬܘܬܐ ܓܘ ܕܥܬܝܕ. ܩܐ ܛܘܦܣܐ، ܚܕܟܡܐ ܚܘܪܙܐ ܕܪܘܡܪܡܐ ܐܝܬ ܗܘܐ ܠܢ، ܘܗܪ ܗܕܟ ܐܗܐ ܚܘܪܙܐ ܕܪܘܡܪܡܐ ܐܚܪܝܐ، ܟܡܐ ܣܥܬ ܚܕܟܡܐ ܒܘܫ ܙܘܕܐ ܒܐܙܠ ܬܢܝܬܐ. ܐܚܢܢ ܦܪܩܬܐ ܪܒܐ ܒܠܝܓܐ ܒܝܚ. ܦܪܩܬܐ ܕJanuary ܐܚܢܢ ܫܘܪܐ ܠܢ، ܣܝܥܬܢ ܫܘܪܐ ܠܗ. ܕܘܙ ܓܘ February، ܡܢܚܐ ܕܪܒܝ ܥܝܣܐ ܒܢܝܡܝܢ ܡܘܢܝܚ ܠܗ، ܩܬܘ ܚܕ ܪܘܡܪܡܐ ܕܒܝܩ ܠܢ ܓܘ ܩܢܛܪܘܢܐ ܕAlmaden Library، ܚܕܪܝܐ ܐܢܫ̈ܐ ܐܬܝܐ ܗܘܘ، ܚܕ documentary ܙܘܪܙܚ ܗܘܐ، ܩܕ ܪܒܐ ܦܝܫ ܠܗ ܡܘܚܒܐ، ܟܠܦܬܐ ܕܓܢܗ ܪܒܝ ܥܝܣܐ ܬܡܐ ܗܘܐ ܗܘ ܝܘܡܐ، ܘܚܕ ܡܚܙܝܬܐ ܗܘܐ ܠܢ ܡܢ ܫܘܠܢܐ ܕcalligraphy ܩܕ ܥܒܝܕܐ ܝܠܗ، ܡܢ ܒܬܪ ܦܪܩܬܐ ܕܚܘܪܙܐ ܐܢܫ̈ܐ ܒܐܬܝܐ ܗܘܘ ܘܐܢܫ̈ܐ ܐܝܬ ܗܘܐ ܩܕ ܩܐ ܕܐܢܝ ܡܘܕܥܢܘܬܐ ܝܗܒܝ ܗܘܘ ܒܘܬ ܕܐܢܝ ܦܘܠܚܢ̈ܐ ܕܪܒܝ ܥܝܣܐ. ܒܚܫܒܢ ܪܒܐ ܡܢܬܝܢ̈ܐ. ܗܪ ܕܘܙ ܡܢ ܒܬܪ ܗܕܐ، March ܝܗܘܐ ܡܘܠܕܐ ܕܪܒܝ ܘܝܠܝܡ ܕܢܝܐܝܠ. ܒܣ ܐܚܢܢ ܓܘܪܒ ܠܢ ܩܕ ܚܕ ܨܦܝܝ ܚܘܪܙܐ ܗܘܐ ܠܢ. ܡܝܩܪܐ Alfred Ewers، ܟܬܒ ܩܘ ܕܘܒܓܐ ܩܕܡܝܐ ܕܩܛܝܢܐ ܓܢܒܪܐ، ܬܘܪܓܡ ܠܗ ܡܢ ܠܫܢܐ ܕܝܢ ܠܠܫܢܐ ܦܪܣܝ. ܒܣ ܐܢܝ ܕܩܕ ܠܫܢܐ ܕܝܢ ܠܐ ܡܨܝ ܩܪܝ ܠܗ، ܟܐ ܡܨܝ ܐܗܐ ܟܬܒܐ ܒܠܫܢܐ ܦܪܣܝ ܩܪܝ ܠܗ ܘܩܐ ܕܐܘ ܟܕ ܠܢ. ܐܘܢ ܟܐ ܚܝܐ ܒܚܫܒܢ ܓܘ New York State. ܗܐ، ܓܘ New York ܚܝܐ. ܩܐ ܕܐܘ ܟܕ ܠܢ ܐܬܐ ܠܗ ܘܐܗܐ ܝܠܗ ܩܛܝܢܐ ܓܢܒܪܐ ܕܘܒܓܐ ܩܕܡܝܐ ܩܕ ܐܘܢ ܬܘܪܓܡ ܠܗ ܠܠܫܢܐ ܕܦܪܣܝ. ܗܠܒܬ ܡܢ ܩܕܡ ܕܐܘ، Albert Kuchuu ܙܐ ܐܗܐ ܕܘܒܓܐ ܬܘܪܓܡ ܗܘܐ. ܐܝܢܐ Albert Kuchuu ܐܗܐ ܐܝܟ ܡܡܠܠܐ ܫܪܝܬܐ ܬܘܪܓܡ ܗܘܐ، نثر. ܐܝܢܐ ܡܝܩܪܐ Alfred ܐܝܟ ܡܫܘܚܬܐ ܬܘܪܓܡ ܗܘܐ ܠܗ. ܐܘܦ ܙܐ ܟܬܝܒܐ ܝܠܗ ܚܕ ܕܢܐ ܡܘܕܥܢܘܬܐ ܒܫܡܐ ܕنگاهی به ترجمهٔ حماسهٔ ܩܛܝܢܐ، ܩܕ ܗܡܙܘܡܐ ܝܠܗ ܒܣ ܕܟܬܒܐ ܕܩܕ ܡܝܩܪܐ Albert Kuchuu ܬܘܪܓܡ ܠܗ ܒܠܫܢܐ ܕܦܪܣܝ. ܐܝܬܐ ܗܘ ܝܘܡܐ ܐܬܝܐ ܗܘܐ ܫܘܠܐ ܩܕܡܝܐ ܕܩܕ ܥܒܝܕ ܠܢ، ܝܘܡܐ ܕܡܘܠܕܐ ܕܪܒܝ ܘܝܠܝܡ، ܚܫ ܠܢ ܥܠ ܒܝܬ ܩܒܪܗ. ܘܚܕ ܨܘܪܬܐ ܡܘܝܕܐ ܠܗ ܡܘܓܪܫ ܠܢ ܬܡܐ. ܗܝ ܐܕܝܐ ܡܬܚ ܠܗ ܥܠ ܦܪܣ ܚܙܘܐ، ܚܙܝ ܠܗ ܓܫܩܢ̈ܢ ܡܘܚܒ̈ܐ. ܐܗܐ ܒܝܬ ܩܒܪܗ ܝܠܗ، ܐܘܐ ܒܣܝܡܐ ܡܝܩܪܐ ܐܠܦܘܢܣ، ܒܝܘܠܘܢ ܡܘܝܘܡܬ ܗܘܐ، ܐܗܐ ܝܠܗ ܪܘܫܠ ܝܘܣܦܝܢ ܬܓܒܪܢܬܐ، ܐܗܐ ܝܘܢ ܐܢܐ، ܐܗܐ ܝܠܗ Alfred Ewers، ܐܝܬܐ ܐܠܦܘܢܣ، ܝܘܣܦ ܒܝܬ ܝܘܣܦ، ܐܗܐ ܡܝܩܪܐ ܠܐܟܐ ܐܢܐ ܠܐ ܝܘܢ ܒܝܕܥܝܐ. ܐܢܐ ܙܐ ܠܐ ܝܘܢ ܒܝܕܥܝܐ. ܗܐ. ܐܝܬܐ ܡܢ ܒܬܪ ܗܕܐ ܚܫ ܠܢ ܠܫܘܬܦܘܬܐ، ܡܝܩܪܐ Alfred Ewers ܗܡܙܡܬܐ ܝܗܒܐ ܠܗ، ܘܚܕܪܝܐ ܒܘܩܪ̈ܐ ܕܗܘܐ ܠܗܘܢ. ܐܝܬܐ ܚܪܬܐ ܗܪ ܓܘ ܕܗܘ ܝܪܚܐ ܡܝܩܪܐ ܫܠܝܡܘܢ ܒܝܬ ܫܡܘܐܝܠ ܡܢ ܫܝܟܓܘ ܐܬܐ ܠܗ ܠܐܟܐ. ܐܬܘܪ̈ܝܐ ܡܘܚܒ̈ܐ، ܐܚܬܘܢ ܟܐ ܝܕܥܝܬܘܢ ܡܝܩܪܐ ܫܡܘܐܝܠ ܒܙܡܪܬܐ ܕܣܡܝܠܐ ܩܕ ܟܬܝܒܐ ܝܠܗ، ܘܪܒܐ ܦܝܫܬܐ ܝܠܗ ܝܕܝܥܬܐ ܡܘܚܒܬܐ ܒܝܕ ܐܘܡܬܢ. ܐܘܢ ܐܬܐ ܠܗ ܗܡܙܡ ܠܗ ܒܘܬ ܕܐܢܝ ܟܡ recording ܩܕܡܝܐ ܙܡܪ̈ܝܬܐ ܕܐܬܘܪ̈ܝܐ. ܐܘܦ ܙܐ ܥܡ ܓܢܗ ܡܘܝܗܒܐ ܚܕ ܟܬܒܐ ܚܕܬܐ ܩܕ ܝܠܗ ܒܘܨܡܢܐ، A Step Towards the Unknown. ܘܡܘܝܐ ܝܗܘܐ ܚܕ CD ܐܚܪܝܐ ܡܢ ܙܡܪ̈ܝܬܗ، ܘܐܢܝ ܫܘܬܦܘܬܐ، ܐܢܝ ܟܬܒ̈ܐ ܕܩܕ ܡܚܙܘܝܢ، ܐܢܝ ܟܠܗ ܫܘܬܦܘܬܐ ܐܝܬ ܠܗ، ܐܢ ܒܥܝܬܘܢ ܡܢܗ ܥܒܝ ܠܘܟܘܢ، ܙܒܢܝܬܘܢ. ܚܪܬܐ ܝܪܚܐ ܕܡܢ ܒܬܪ ܗܕܐ ܐܚܢܢ ܟܕ ܠܢ ܩܐ ܢܝܢܘ ܬܡܪܙ، ܣܒܒ ܐܘܢ ܐܕܝܐ ܐܘܪ̈ܚܬܐ ܚܕܬ̈ܐ ܓܘ ܐܘܡܢܘܬܐ ܕcalligraphy ܕܗܘܐ ܠܗ ܫܘܪܝܐ، ܚܕܟܡܐ ܫܘܠܢ̈ܐ ܪܒܐ ܪܒܐ ܫܦܝܪ̈ܐ، ܟܐ ܬܢܚ modern ܗܘܐ ܠܗ، ܠܐ ܝܠܗ ܐܝܟ ܟܠܣܝܟܝܬܐ، ܐܝܟ ܡܝܩܪܐ ܥܝܣܐ ܒܢܝܡܝܢ، ܚܕ ܣܒܟ ܚܕܬܐ ܝܠܗ. ܐܘܢ ܟܝܕ ܚܘܐ ܐܬܐ ܠܗ، ܐܘܢ ܙܐ ܗܘܡܙܡ ܠܗ ܒܘܬ ܕܐܗܐ ܦܨܠܐ ܫܦܝܪܐ ܕܟܬܒܬܐ، ܡܘܝܐ ܗܘܐ ܟܡܐ samples ܡܢ ܓܢܗ ܩܐ ܥܠܡܐ ܡܘܚܙܝܐ ܠܗ. ܚܪܬܐ، ܗܪ 25 ܒܣܦܬܡܒܪ، ܐܝܬ ܗܘܐ ܠܢ ܬܪܝ ܕܢ̈ܐ ܐܪ̈ܚܐ ܡܢ University of Cambridge، London. ܚܕ ܡܢܗ ܝܗܘܐ Professor Geoffrey Khan، ܘܚܕ ܡܢܗ ܝܗܘܐ ܢܝܢܒ ܠܡܣܘ. Professor Geoffrey Khan ܐܢܐ ܪܒܐ ܐܝܩܪܐ ܩܬܗ ܐܝܬ ܠܝ، ܟܐ ܩܪܝܢ ܠܗ ܢܛܘܪܐ ܕܠܫܢܐ ܐܬܘܪܝܐ. ܣܒܒ ܐܗܐ ܦܪܨܘܦܐ ܚܝܫܐ ܝܠܗ ܥܠ ܟܠ ܕܘܟܬܐ ܕܐܬܘܪ̈ܝܐ ܟܐ ܚܝܝ. ܓܘܪܓܣܬܢ، ܐܪܡܢܣܬܢ، ܥܝܪܩ، ܡܬܘ̈ܬܐ ܦܪ̈ܝܫܐ ܦܪ̈ܝܫܐ، ܟܠܗ ܣܘܚܒܪܐ ܝܠܗ، ܘܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܬܘܪ̈ܝܐ، ܟܠܗ ܙܒܛ ܥܒܝܕܐ ܝܠܗ. ܘܐܢܐ ܥܕܢܐ ܐܬܐ ܠܝ ܡܢ ܩܕܡ ܚܘܪܙܐ ܫܪܝ ܗܘܐ، ܚܫ ܠܝ ܡܢܗ ܒܘܩܪܝ، ܐܡܝܪܝ، Professor Khan، ܐܢܬ ܡܘܕܝ ܡܘܥܒܕ ܠܗ ܩܕ ܐܬ ܗܘܐ ܠܘܟ ܚܘܒܐ ܕܠܫܢܐ ܕܝܢ؟ ܐܡܝܪܗ ܣܒܒ ܚܕ ܠܫܢܐ ܪܒܐ ܥܬܝܩܐ ܝܠܗ، ܚܕ ܠܫܢܐ ܪܒܐ ܫܦܝܪܐ ܝܠܗ، ܐܝܬ ܓܘ ܗܡܙܡܬܗ ܙܐ ܡܘܚܙܐ ܠܗ ܕܐܟܝ ܚܕܟܡܐ ܠܥܙ̈ܐ ܕܐܬܘܪ̈ܝܐ ܪܒܐ ܩܘܪܒܐ ܝܢܐ ܥܠ ܐܟܕܢܝܐ. ܗܕܟܐ ܩܕ ܗܘ ܠܫܢܐ ܕܐܚܢܢ ܟܐ ܩܪܚ ܠܗ ܠܫܢܐ ܥܬܝܩܐ، ܝܠܗ ܒܘܫ ܚܕܬܐ ܡܢ ܕܐܗܐ ܠܫܢܐ ܕܐܚܢܢ ܐܕܝܘܡ ܗܡܙܘܡܐ ܝܘܚ. ܗܐ، ܐܝܬ ܚܕ ܡܢܕܝ ܩܐ ܕܝܢ ܐܡܝܪܗ ܩܕ ܐܢܐ ܒܘܫ ܐܡܪܢ ܚܒܪܐ ܕܐܘܢܝܐ ܝܠܗ، ܩܐ ܕܝܢ ܐܡܝܪܗ ܐܝܬܘܬܐ ܕܝܘܟܘܢ ܓܘ ܠܫܢܘܟܘܢ ܝܠܗ. ܠܐ ܝܠܗ ܓܘ ܠܡܣܘ، ܓܘ ܬܘܪܐ ܓܠܝܦܐ. ܓܘ ܦܘܡܘܟܘܢ ܝܠܗ. ܚܡܝܡܘܢ ܠܗ. ܒܣܡܐ ܓܢܘܟ. ܬܢܐ ܟܐ ܩܪܝܢ ܢܛܘܪܐ ܕܠܫܢܐ ܕܐܬܘܪܝܐ. ܐܝܬ ܡܨܬ ܐܗܐ ܚܒܪܐ ܪܒܐ ܕܘܙ ܝܠܗ، ܐܢܐ ܒܚܫܒܢ ܠܫܢܐ ܪܒܐ ܐܢܢܩܝܐ ܝܠܗ ܩܐ ܚܡܝܬܐ ܕܚܕܐ ܐܘܡܬܐ، ܩܐ ܚܡܝܬܐ ܕܣܦܪܝܘܬܐ، ܐܘܡܢܘܬܐ، ܬܫܥܝܬܐ. ܘܐܝܬ ܠܝ ܐܝܩܪܐ ܪܒܐ ܓܘܪܐ ܩܕ ܐܢܫ̈ܐ ܡܐܟ Geoffrey Khan، ܢܝܢܒ ܠܡܣܘ، ܒܥܒܕܐ ܝܢܐ، ܦܠܚܢܐ ܝܢܐ ܥܠ ܕܐܗܐ ܠܫܢܐ، ܘܝܗܒܐ ܝܢܐ ܚܕܟܡܐ ܡܛܥܢܝܬ̈ܐ ܩܐ ܕܝܢ ܩܕ ܒܠܟܐ ܕܠܐ ܝܘܚ ܒܝܕܥܝܐ ܘܐܬܝ ܩܐ generation ܚܕܬܐ ܕܐܗܐ ܐܘܡܬܐ، ܒܬ ܗܘܝ ܡܠܦܢ̈ܐ، ܒܬ ܗܘܝ ܡܕܥܝܢ̈ܐ. ܘܗܪ ܗܕܟ ܐܗܐ ܦܐܘܐ ܡܪܕܘܬܢܝܐ ܙܐ ܪܒܐ ܐܢܢܩܝܐ ܝܠܗ ܓܘ ܕܐܗܐ ܐܘܪܚܐ ܕܚܡܝܬܐ ܕܣܦܪܝܘܬܢ، ܐܘܡܢܘܬܢ ܘܬܫܥܝܬܢ ܗܠܒܬ. ܘܚܘܪܙܐ ܟܡ ܐܚܪܝܐ ܩܕ ܐܝܬ ܗܘܐ ܠܢ ܝܗܘܐ 28 ܒܣܦܬܡܒܪ، ܗܪ ܚܕܒܫܒܐ ܕܥܒܪ، ܝܗܘܐ ܚܕ ܪܘܡܪܡܐ ܡܢ ܪܒ ܚܝܠܐ ܦܝܠܝܦ ܒܝܬ ܐܘܫܥܢܐ، ܚܕ documentary ܙܘܪܙܚ ܗܘܐ ܩܕ ܥܠܡܐ ܪܒܐ ܡܘܚܒܐ ܠܗ، ܚܣܝܘܬܐ ܕܡܪܝ ܕܢܚܐ ܓܘܗ ܗܘܡܙܡ ܠܗ، ܘܚܣܝܘܬܐ ܕܡܪܝ ܐܒܐ ܓܘܗ ܗܘܡܙܡ ܠܗ. ܐܝܬܐ ܐܘܦ ܙܐ ܚܕ exhibit ܐܝܬ ܗܘܐ ܠܢ ܡܢ ܬܘܚܪܘܢܝܐ ܕܪܒ ܚܝܠܐ ܦܝܠܝܦ ܒܝܬ ܐܘܫܥܢܐ، ܪܒܐ ܪܒܐ ܡܪܐ ܕܟܪܝ ܝܗܘܐ، ܩܐ ܛܘܦܣܐ، ܐܝܬ ܗܘܐ ܨܘܪܬܗ ܩܕ ܐܢܕܪܝ ܟܘܠܘܒܝܟ ܓܪܝܫܘ ܠܗ. Full size ܨܘܪܬܗ. ܬܡܐ ܡܘܬܒܚ ܗܘܐ. ܐܘܦ ܙܐ ܨܘܪܬܐ ܕܩܕ ܐܢܕܪܝ ܟܘܠܘܒܝܟ ܓܪܝܫܘ ܗܘܐ ܡܢ ܡܪܝ ܒܢܝܡܝܢ ܦܛܪܝܪܟܐ. ܐܝ ܙܐ ܬܡܐ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܬܘܚܪܘܢܝܐ، ܠܒܝܫܬܐ ܐܝܟ ܚܕ general ܝܗܘܐ ܓܘ ܐܝܪܢ، ܓܘ ܩܘܫܘܢܐ ܕܐܝܪܢ، ܘܬܪܘܝ ܠܒܝܫܝܬܗ ܩܕ ܚܕ ܡܢܗ ܟܐ ܠܒܫ ܗܘܐ ܠܗ ܥܕܢܐ ܐܙܠ ܗܘܐ ܬܦܩ ܗܘܐ ܒܡܠܟܐ، ܐܚܪܬܐ ܙܐ ܝܗܘܐ ܠܒܝܫܬܗ ܪܘܫܡܝܬܐ. ܐܢܐ ܙܐ ܟܠܗ ܥܠ display ܡܘܬܒܚ ܗܘܐ. ܐܝܬܐ ܚܕ ܪܡܫܐ ܗܘܐ ܪܒܐ ܡܢܬܝܢܐ، ܘܐܝܬ ܠܝ ܗܝܒܝ ܗܪ ܐܡܨܚ ܐܙܠܚ ܩܕܡܝܐ ܒܗܕܟܐ ܫܘܠܢ̈ܐ. ܐܢܐ ܙܐ ܐܝܬ ܠܝ ܗܝܒܝ ܐܢܐ ܫܘܠܢ̈ܐ ܕܩܕ ܒܬ ܐܬܝ ܓܘ ܕܥܬܝܕ ܙܐ ܗܘܝ ܪܒܐ ܡܢܬܝܢ̈ܐ. ܗܠܒܬ ܒܥܝܢ ܡܕܟܪܢ ܩܐ ܒܢܝ̈ ܐܘܡܬܝ ܩܕ ܐܢܐ ܚܘܪܙܐ ܪܒܐ ܐܢܢܩܝܐ ܝܢܐ ܩܕ ܟܠܢ ܐܙܠܚ ܘܫܪܟܚ. ܡܢ ܣܒܒ ܐܢܫ̈ܐ ܡܐܟ ܡܢܚܐ ܕܣܪܬܐ ܦܝܠܝܦ ܒܝܬ ܐܘܫܥܢܐ، ܝܢ ܥܝܣܐ ܒܢܝܡܝܢ، ܝܢ ܫܪܟܐ ܕܦܪ̈ܨܘܦܐ ܐܚܪ̈ܢܐ ܩܕ ܠܐ ܝܢܐ ܥܡܢ، ܕܡܓܕ ܢܩܝܪܐ ܝܢܐ ܚܕ ܫܘܦܐ ܓܘ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ. ܒܘܬ ܗܕܟ ܐܢܢܩܝܬܐ ܝܠܗ ܩܕ ܓܫܩܚ ܥܠ ܕܐܢܝ ܫܘܠܢ̈ܐ ܕܐܢܝ ܥܒܝܕܐ ܝܢܐ، ܘܠܐ ܡܢܫܚ ܠܗܘܢ، ܘܩܐ ܝܠ̈ܐ ܙܥܘܪ̈ܐ ܡܠܦܚ ܠܗܘܢ، ܩܐ generation ܕܒܐܬܝܐ ܝܢܐ، ܩܕ ܐܢܝ ܙܐ ܡܨܝ ܫܩܠܝ ܚܕ ܦܣܘܥܬܐ ܩܐ ܚܡܝܬܐ ܕܐܗܐ ܐܘܡܬܐ ܐܬܘܪܝܬܐ. ܪܒ ܚܝܠܐ ܦܝܠܝܦ ܥܒܝܕܐ ܝܠܗ ܦܘܠܚܢ̈ܐ ܪܒܐ ܓܢܒܪ̈ܐ ܩܐ ܐܘܡܬܗ، ܩܐ ܥܕܬܗ، ܩܐ ܢܛܪܬܐ ܕܐܘܡܢܘܬܢ. ܣܢܝܕܐ ܝܠܗ ܥܠ ܪܒܝܢܐ ܒܘܣܒܐ، ܥܠ ܪܒܝ ܘܝܠܝܡ ܕܢܝܐܝܠ، ܥܝܣܐ ܒܢܝܡܝܢ، ܚܕ ܐܘܡܬܢܝܐ ܩܕ ܗܘܝܐ ܝܠܗ ܓܘ ܒܢܝܬܐ ܕAUS، ܣܝܥܬܐ ܣܦܪܝܬܐ. ܐܢܐ ܟܐ ܩܪܝܢ ܝܠܗ ܚܕ ܡܢ ܙܪܥܐ ܕܩܛܝܢܐ. ܕܘܙ، ܕܘܙ، ܕܘܙ. ܐܕܝܐ ܩܕ ܒܣ ܕܚܒܪܐ ܕܩܛܝܢܐ ܗܘܡܙܡ ܠܢ، ܒܥܝܢ ܚܕܟܡܐ ܙܐ ܗܡܙܡܚ ܒܣ ܕܬܪܡܝܬܐ ܕܒܨܡܢܬܐ ܕܟܬܒܐ، ܡܢ ܣܒܒ ܒܝܕܥܝܐ ܝܘܢ ܩܕ ܩܛܝܢܐ ܓܢܒܪܐ ܡܢܕܪܫ ܒܬ ܒܨܡܢܚ ܠܗ، ܘܡܢ ܣܒܒ ܐܝܬܢ ܒܢܝ̈ ܐܘܡܬܢ ܩܕ ܒܥܝܐ ܝܢܐ ܙܒܢܝ ܠܗ، ܦܪܝܩܐ ܝܠܗ، ܘܗܪ ܗܕܟ ܒܣ ܕܚܕ ܟܬܒܐ ܐܚܪܢܐ ܙܐ ܒܥܝܢ ܗܡܙܡܚ ܐܕܝܘܡ، ܩܕ ܐܢܬ ܟܬܒܬ ܠܗ ܕܟܬܘܪ ܐܪܝܢ ܦܩܘܕ. ܟܬܒܐ ܕܩܛܝܢܐ ܓܢܒܪܐ ܕܠܐ ܕܘܒܩ ܦܪܝܩܐ ܝܢܐ. ܗܘ ܡܢܕܝ ܕܐܚܢܢ ܬܘܚܡܢܢ ܝܗܘܐ ܩܕ ܕܠܐ ܓܗܐ ܚܕܬܐ ܐܢ type ܗܘܝ. ܫܒܘܩ ܡܢ ܕܘܒܩܐ ܬܪܝ. ܕܘܒܩܐ ܬܪܝ ܓܢܗ ܒܐܝܕܗ ܟܬܝܒܐ ܝܠܗ. ܥܠ ܕܐܗܐ ܥܒܝܕܐ ܠܐ ܡܚܚ. ܐܝܢܐ ܕܘܒܩܐ ܩܕܡܝܐ ܝܗܒܚ ܪܒܝ ܝܘܣܦ ܒܝܬ ܝܘܣܦ، ܓܗܐ ܬܪܝ ܒܚܕ type ܒܘܫ ܫܦܝܪܬܐ type ܥܒܕܘ ܠܗ، ܘܪܒܢ ܕܢܝܐܝܠ ܒܣܝܡܐ ܗܘ ܕܘܒܩܐ ܬܠܬܐ retype ܥܒܕܘ ܠܗ، ܐܢܐ reprint ܥܒܕܚ ܠܗܘܢ، ܘܓܘ ܚܕ ܩܠܦܐ ܪܒܐ ܫܦܝܪܐ ܕܠܒܢܬܐ ܒܬ ܡܬܚ ܠܗܘܢ ܩܐ ܙܒܘܢܐ. ܗܘ ܡܢܕܝ ܕܐܚܪܢܐ ܕܩܕ ܐܕܝܐ ܒܥܝܚ ܒܨܡܢܚ ܠܗ، ܝܠܗ biography ܕܘܝܠܝܡ ܕܢܝܐܝܠ، ܫܪܒܐ ܕܚܝܘܬܗ. ܗܠܒܬ ܗܪ ܥܕܢܐ ܬܙܐ ܣܝܥܬܐ ܡܪܕܘܬܢܝܬܐ ܕܘܝܠܝܡ ܕܢܝܐܝܠ ܫܘܪܐ ܠܗ، ܪܫܠ ܝܘܣܦܝܢ ܡܢܝ ܛܠܒ ܠܢ ܐܢܐ ܪܙܝ ܒܬ ܗܘܝܢ ܩܕ biography ܟܬܒܢ. ܐܢܐ ܩܘܒܠܝ ܣܒܒ ܡܓܕ ܣܗܡܐ ܙܘܕܐ ܕܡܒܘܥܐ ܟܣܠܝ ܝܢܐ. ܐܝܬܐ ܚܫܒ ܠܝ ܩܕ ܐܢ ܐܢܐ ܫܘܠܐ ܠܐ ܥܒܕܢ، ܡܢܝ ܟܐ ܡܨܐ ܒܡܠܝܘܬܐ ܫܘܠܐ ܥܒܕ ܠܗ. So ܪܒܐ ܩܫܝܐ ܠܐ ܡܢܠܝ ܦܠܚܬܢ، ܚܕ ܟܬܒܐ ܝܠܗ ܩܕ ܫܡܗ ܝܠܗ ܘܝܠܝܡ ܕܢܝܐܝܠ، The Portrait of an Assyrian Icon. ܐܝܬܐ، ܐܝܬ ܠܗ ܣܗܡܐ ܠܫܢܐ ܓܢܢ، ܣܗܡܐ ܠܫܢܐ ܕEnglish، bilingual ܝܠܗ. ܐܝܢܐ ܟܘܡܐ ܕܠܫܢܐ ܕܝܢ ܝܠܗ، ܐܢܐ ܬܘܪܓܡܬܘܢ ܠܫܢܐ English، ܩܕ ܐܬܘܪ̈ܝܐ ܡܨܝ ܩܪܝ ܠܗ ܘܐܢ ܠܫܢܐ ܕܝܢ ܠܐ ܝܢܐ ܒܝܕܥܐ. ܐܝܬܐ ܐܗܐ ܒܥܝܚ ܒܨܡܢܚ ܠܗ. And I have another surprise for you. ܦܩܘܕ. AUOC ܩܕ ܬܓܒܪܢܗ ܝܗܘܐ ܡܝܩܪܐ ܟܪܠܘ ܓܢܓܝ. ܐܘܢ ܚܕܟܡܐ ܩܕܡ ܕܐ ܥܡܢ ܗܘܡܙܡ ܠܗ. ܐܡܝܪܗ ܩܕ manuscript ܕܩܕ ܓܒܪܝܐܝܠ ܝܘܢܢ ܟܬܝܒܬܐ ܝܠܗ Assyrian Holocaust، ܓܘ ܕܘܠܗ ܝܢܐ ܗܠܐ ܠܐ ܝܠܗ ܦܝܫܬܐ ܒܨܡܢܬܐ. So ܡܢܕܝ ܕܐܢܐ ܥܒܕ ܠܝ، ܐܗܐ ܗܘܐ ܩܕ ܩܐ ܓܒܪܝܐܝܠ ܝܘܢܢ ܚܕ email ܫܘܕܪܝ. ܐܡܝܪܝ ܩܕ ܣܝܥܬܐ ܕܘܝܠܝܡ ܕܢܝܐܝܠ ܗܙܪ ܝܠܗ ܟܬܒܐ ܒܨܡܢܐ ܠܗ. ܟܡܐ ܫܦܝܪܐ ܫܘܠܐ. ܐܝܢܐ ܩܬܗ ܐܡܝܪܝ ܩܕ ܡܢ ܣܒܒ ܪܒܐ ܫܢ̈ܐ ܥܒܝܪܐ ܝܢܐ، ܚܕ foreword ܚܕܬܐ ܠܙܡ ܝܠܗ. ܚܕ ܫܘܚܠܦܐ، ܓܪܓ ܫܩܠܐ ܠܗ manuscript ܚܕܐ ܓܗܐ ܐܚܪܬܐ ܘܚܘܕܬܐ ܡܝܬܝܐ ܐܠܗ. ܪܒܐ ܒܚܕܝܐ ܝܘܢ ܩܕ ܩܘܒܠܐ ܠܗ. Okay، ܪܒܐ ܐܝܬܐ ܨܦܝܝ. ܐܗܐ ܙܐ ܝܠܗ ܚܕ project ܐܚܪܬܐ ܩܕ ܐܣܝܬܐ ܒܥܝܐ ܥܒܕܐ ܠܗ. ܪܒܐ ܒܚܕܝܐ ܝܘܢ ܐܢܐ ܡܢܕܝܢ̈ܐ ܒܫܡܥܐ ܝܘܢ ܕܡܓܕ ܡܐ ܚܕ ܡܢ ܒܢܬ̈ܐ ܕܐܘܡܬܐ ܐܬܘܪܝܬܐ، ܗܠܒܬ ܒܝܕܥܝܐ ܝܘܢ ܩܕ ܐܝܬܢ ܪܒܐ ܝܠ̈ܐ ܘܒܢܬ̈ܐ ܕܐܗܐ ܐܘܡܬܐ ܩܕ ܐܝܬ ܠܗܘܢ ܚܘܒܐ ܩܐ ܕܐܢܝ ܫܘܠܢ̈ܐ. ܐܢܐ ܦܪܨܘܦܐܝܬ، ܓܢܝ، ܡܢ ܓܒܐ ܕܓܢܝ، ܡܢ ܓܒܐ ܕܦܦܐ ܡܪܕܘܬܢܝܐ، ܒܛܠܒܐ ܝܘܢ قد ܐܬܝ ܘܗܘܝ ܫܪ̈ܟܢܐ، ܗܘܝ ܗܝܪܢܐ. ܡܢ ܣܒܒ ܕܥܬܝܕ ܕܐܘܡܬܢ ܐܬܘܪܝܬܐ ܝܘܚ ܐܚܢܢ، ܘܩܐ ܚܡܝܬܐ ܕܐܢܝ ܫܘܠܢ̈ܐ ܫܦܝܪ̈ܐ ܕܩܕ ܐܒܗ̈ܬܢ ܥܒܝܕܐ ܝܢܐ، ܒܥܝܚ ܐܬܝ ܗܘܝ ܗܝܪܢܐ. ܒܨܡܢܬܐ ܕܟܬܒܐ، ܗܠܒܬ ܪܒܐ ܐܢܢܩܝܬܐ ܬܪܡܝܬܐ ܝܠܗ، ܩܕ ܐܗܐ ܦܦܐ ܡܪܕܘܬܢܝܐ ܫܚܠܬܐ ܝܠܗ ܥܠ ܚܨܗ، ܘܗܪ ܗܕܟ ܙܐ ܐܝ ܥܕܢܬܐ ܕܚܘܪܙܐ ܗܘܝܐ ܝܢܐ، ܒܥܝܚ ܐܬܝ ܝܠ̈ܐ ܘܒܢܬ̈ܐ ܗܘܝ ܫܪ̈ܟܢܐ ܥܡܢ. ܕܘܙ ܝܠܗ ܕܟܬܘܪ؟ ܪܒܐ ܕܘܙ ܝܠܗ. ܚܕ ܡܢܕܝ ܬܝܢܘܟܘܢ. ܐܚܢܢ ܓܪܓ ܚܦܛܚ ܠܐܢܝ ܦܪ̈ܨܘܦܐ ܕܩܕ ܠܐ ܝܢܐ ܐܬܘܪ̈ܝܐ، ܐܝܢܐ ܚܕܟܡܐ ܚܘܒܐ ܐܝܬ ܠܗܘܢ ܩܐ ܐܬܘܪ̈ܝܐ. ܩܐ ܛܘܦܣܐ، Professor Jeffrey Hahn، ܟܠܗ ܗܡܙܡܬܗ ܠܫܢܐ ܕܝܢ ܝܠܗ. ܬܚܡܢ ܙܐ ܝܠ̈ܐ ܕܓܢܢ ܠܫܢܐ ܕܝܢ ܠܐ ܝܢܐ ܗܡܙܘܡܐ. ܐܝܢܐ ܚܕ ܐܢܓܠܣܢܝܐ، ܟܠܗ ܗܡܙܡܬܗ ܐܝܬ ܝܗܘܐ ܚܕܐ ܗܡܙܡܬܐ ܬܟܢܝܩܝܬܐ، ܟܠܗ ܠܫܢܐ ܕܝܢ ܗܡܙܡ ܠܗ. ܐܘܦ ܙܐ ܓܒܪܝܠ ܝܘܢܢ، ܐܘܚܟܐ ܫܦܝܪܐ ܠܫܢܐ ܕܝܢ ܟܐ ܗܡܙܡ ܠܗ، ܒܬ ܚܫܒܝܬܘܢ ܩܕ ܚܕ ܐܬܘܪܝܐ ܐܝܬ ܠܗ. ܓܒܪܝܠ ܝܘܢܢ ܒܪܬܐ ܕܐܢ ܝܠܗ، ܗܐ، ܕܝܘܝܕ ܝܘܢܢ، ܐܘ ܕܝܘܢ ܟܡܐ ܐܚܐ. ܟܡܐ جالب، ܪܒܐ ܨܦܝܝ. ܚܙܝ ܗܕܟܐ ܐܢܫ̈ܐ ܣܒܒ ܕܫܘܗܪܐ ܕܝܢ ܒܥܝܢܐ، ܠܐ ܝܠܗ؟ ܐܢܝ ܐܢ ܠܫܢܐ ܕܝܢ ܗܡܙܡܘ ܠܗ، ܩܡܘ ܐܚܢܢ ܠܐ ܗܡܙܡܚ ܠܗ ܘܠܐ ܚܡܚ ܠܗ؟ ܕܘܙ ܝܠܗ. ܕܟܬܘܪ، ܗܘܡܙܡ ܠܢ ܒܚܣ ܫܘܠܢ̈ܐ ܩܕ ܓܘ ܕܐܗܐ ܦܒܐ ܡܪܕܘܬܢܝܐ ܥܒܕܬ. ܗܪ ܗܕܟ ܒܥܝܢ ܡܩܪܒܢ ܥܠ ܐܝܩܪܐ ܕܒܢܝ̈ ܐܘܡܬܢ ܩܕ ܐܕܝܘܡ ܝܢܐ ܥܡܢ. ܐܢܐ ܦܪܨܘܦܐܝܬ ܩܕ ܝܘܚ ܒܚܙܝܐ ܝܘܢ ܚܕܐ ܢܫܐ ܐܬܘܪܝܬܐ ܪܒܐ ܡܘܢܬܝܬܐ. ܐܝܬ ܠܝ ܐܝܩܪܐ ܩܕ ܝܘܬ ܥܡܝ ܐܕܝܘܡ، ܐܝܬ ܠܝ ܐܝܩܪܐ ܟܠ ܓܗܐ ܩܕ ܝܘܚ ܚܙܢ، ܒܕܐܢܝ ܫܘܠܢ̈ܟ ܫܦܝܪ̈ܐ، ܒܕܐܢܝ ܦܘܠܚܢ̈ܟ ܫܦܝܪ̈ܐ، ܒܕܐܢܝ ܗܡܙܡܝܬ̈ܟ ܫܦܝܪ̈ܐ. ܐܝܬ ܠܝ ܫܘܗܪܐ ܒܝܟ ܠܐ ܐܚܟܝ ܩܐ ܕܐܢܝ ܫܘܠܢ̈ܐ ܩܕ ܥܒܕܬ ܓܘ ܐܘܡܬܐ ܐܬܘܪܝܬܐ، ܗܪ ܗܕܟ ܓܘ ܚܝܘܬܟ ܦܪܨܘܦܝܬܐ. ܪܒܐ ܡܢܬܝܢܬܐ ܗܘܝܬ. ܐܝܬ ܗܘܐ ܠܟ ܚܕܐ ܡܢܬܝܬܐ ܐܢܢܩܝܬܐ، ܟܡ ܡܨܬ ܚܫܒܐ ܐܙܠ ܬܢܝܬܐ؟ ܐܝ ܫܢܬܐ ܩܕ De Anza College ܝܘܡܐ ܩܕܡܝܐ ܫܪܝܬܐ ܗܘܐ، ܡܢ ܕܠܒܠܘܢܝܐ keynote speaker. ܐܝܬ ܐܢܐ ܚܕ ܦܨܠܐ ܗܡܙܡܬܝ ܗܘܕܪܐ ܠܝ ܩܕ ܒܘܬ ܓܢܢ ܗܘܝܐ. ܝܕܥܝ ܒܘܬ ܐܬܘܪ̈ܝܐ. ܐܝܬ ܐܘܚܟܐ ܪܒܐ ܡܢܬܝܢܬܐ ܗܘܐ ܠܗ، ܩܕ ܡܢ ܐܕܝܐ ܕܠܒܢܘܢ ܐܙܠܢ ܗܘܝܢ guest lecturer ܓܘ ܚܕܟܡܐ ܡܢ class. ܪܒܐ ܒܚܕܝܐ ܝܘܚ ܒܕܐܗܐ ܡܢܕܝ، ܪܒܐ ܒܚܕܝܐ ܝܘܚ. ܐܝܟ ܐܢܫ̈ܐ ܡܚܕܝܐ ܐܚܪܢܐ ܩܕ ܫܡܐ ܕܝܢ ܚܡܘܝܐ ܝܢܐ، ܗܠܒܬ ܪܒܐ ܦܪ̈ܨܘܦܐ ܐܝܬ ܗܘܐ ܬܡܐ ܒܝܕܥܝܐ ܝܢܐ ܩܕ ܠܐ ܝܗܘܐ ܐܬܘܪ̈ܝܐ ܘܐܬܢ ܗܘܡܙܡܬܐ ܕܒܙܐ ܕܝܢ. ܗܪ ܗܕܟ ܒܥܝܢ ܡܕܟܪܢ ܩܕ ܐܬܢ ܙܐ ܟܬܒܐ ܟܬܒܬ. ܒܙܐ ܕܒܝܕܥܝܐ ܝܢܐ ܩܕ ܐܬܘܪ̈ܝܐ ܬܘܪܠܟ، ܘܐܝܬ ܠܟ ܚܕ ܟܬܒܐ ܐܚܪܢܐ ܟܬܒܬ. ܐܬܘܪ̈ܝܐ ܕܟܢܕܐ. ܗܐ. ܚܕ ܡܢܕܝ ܒܥܝܢ ܬܝܢܚ. ܐܝܡܢ ܕܩܕ ܐܢܐ ܗܡܙܘܡܐ ܗܘܐ، ܪܓܫ ܠܝ ܩܕ ܐܝܬ ܗܘܐ ܚܕ ܐܬܘܪܝܐ ܐܚܪܢܐ ܬܡܐ ܩܕ ܡܩܪܘܝܐ ܝܠܗ ܓܘ ܕܝܢܙܐ. ܒܪܘܢܐ ܕܐܡܝܠ ܡܠܟ. ܠܐ ܝܘܢ ܒܝܕܥܝܐ. ܒܪܘܢܐ ܕܐܡܝܠ ܡܠܟ. ܡܩܪܘܝܐ ܝܠܗ، ܡܘ ܡܩܪܘܝܐ ܝܠܗ ܓܘ ܕܝܢܙܐ؟ Economics. ܒܣܡܐ ܓܢܗ. ܗܐ، ܐܝܬ ܥܕܢܐ ܕܝܢ ܩܝ ܡܘܕܝ ܠܗ ܩܐ ܐܢܫ̈ܐ، ܐܡܝܪܗ ܚܕ ܐܬܘܪܝܐ ܐܚܪܢܐ ܙܐ ܐܝܬ ܠܢ ܠܐܟܐ. ܢܝܢܘܣ. ܢܝܢܘܣ ܡܠܟ؟ ܢܝܢܘܣ ܡܠܟ. ܪܒܐ ܒܚܕܝܐ ܝܘܚ ܐܗܐ ܡܢܕܝ ܒܫܡܥܐ ܝܘܚ، ܪܒܐ ܒܚܕܝܐ ܝܘܚ. ܐܢ ܐܝܬܢ ܝܠ̈ܐ ܘܒܢܬ̈ܐ ܩܕ ܒܥܝ economics ܫܩܠܝ ܓܘ ܕܝܢܙܐ، ܟܡ ܡܨܝ ܚܕ ܕܐܘܢ ܦܪܣܝ، ܐܙܠܝ class ܕܐܘܢ. ܪܒܐ ܨܦܝܝ، ܪܒܐ ܨܦܝܝ ܕܟܬܘܪ. ܥܝܕ، ܪܒܐ ܪܒܐ ܒܣܝܡܬܐ. ܚܕܐ ܓܗܐ ܐܚܪܬܐ ܗܘܝ ܠܟܝ ܐܪܚܢ ܓܘ ܕܐܗܐ ܚܘܪܙܐ، ܒܝܕܥܝܐ ܝܘܢ ܩܕ ܓܘ ܕܐܢܝ ܝܪ̈ܚܐ ܕܝܢܐ ܒܐܬܝܐ ܡܢܕܪܫ ܒܬ ܫܕܚ ܡܢܟܝ ܥܝܕ ܥܡܢ، ܝܗܒܬ ܠܢ ܚܕܟܡܐ ܡܛܥܢܝܬ̈ܐ ܒܘܫ ܙܘܕܐ ܒܙܐ ܕܐܢܝ ܬܪܡܝܬ̈ܐ، ܒܙܐ ܕܚܘܪܙܐ ܦܪܝܫܐ ܦܪܝܫܐ ܕܐܗܐ ܦܒܐ ܡܪܕܘܬܢܝܐ. ܥܝܕ، ܪܒܐ ܪܒܐ ܒܣܝܡܬܐ ܗܘܝ ܠܟܝ ܥܡܢ ܕܟܬܘܪ ܐܪܝܢ. ܪܒܐ ܒܚܕܝܐ ܝܘܢ، ܐܬ ܥܝܕ ܒܣܝܡܬܐ ܘܓܫܩܢ̈ܐ ܡܘܚܒ̈ܐ ܦܘܫܘܢ ܒܫܝܢܐ. ܓܫܩܢ̈ܐ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܕܗܘܝ ܠܘܟܘܢ ܥܡܢ ܚܕܐ ܓܗܐ ܐܚܪܬܐ ܓܘ ܕܐܗܐ ܚܘܪܙܐ ܡܢ ܦܪܣ ܚܙܘܐ ܕܐܬܘܪ. ܡܢ ܩܕܡ ܫܒܩܢܘܟܘܢ ܒܫܝܢܐ، ܒܥܝܢ ܡܩܪܒܢ ܥܠ ܐܝܩܪܘܟܘܢ ܘܛܠܒܢ ܡܢܘܟܘܢ ܗܘܝܬܘܢ ܫܪ̈ܝܟܢܐ ܥܡܢ ܓܘ ܝܘܒܠܐ ܕ33 ܫܢ̈ܐ ܕܫܘܬܦܘܬܐ ܕܐܬܘܪ، ܒܫܩܠܐ ܝܠܗ ܫܘܦܐ ܝܘܡܐ ܕܫܒܬܐ 25 ܒܐܟܬܘܒܪ، ܣܥܬ 6:30 ܒܪܡܫܐ. ܐܗܐ ܚܘܪܙܐ ܒܬ ܫܩܠ ܫܘܦܐ ܓܘ Starlight Banquet Hall ܓܘ ܡܕܝܢܬܐ ܕܣܢ ܗܘܙܝ. ܩܐ ܫܩܠܬܐ ܕܡܛܥܢܝܬ̈ܐ ܘܩܢܝܬܐ ܕܦܬܩܘܟܘܢ، ܡܚܒܪܘܢ ܥܠ ܡܢܝܢܐ ܕܒܚܙܝܐ ܝܬܘܢ ܥܠ ܦܪܣ ܚܙܘܐ. ܒܬ ܗܘܚ ܥܡܘܟܘܢ ܒܚܕ ܚܘܪܙܐ ܚܕܬܐ ܒܓܠܕܘܬܐ. ܗܠ ܕܗܘ ܝܘܡܐ ܒܬ ܫܒܩܚ ܠܘܟܘܢ ܒܫܝܢܐ.